መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና፣ ከፎ ህሌኩም? ለእግል ዮም ድሉይ ለህለ አክባር እዘ እግል ልትቀደም ቱ። ከክመ ልሙድ ሰልፍ ክሉ ለዐባይ ርእስ ለአክባር። ዮም እበ ገብአ ፍሑሳት ኦሮት መዋጥን ኮሮና ቫይረስ ክምሰል ጸንሐ ዲቡ ተአከደ። እት ብድራ ዐጀላት አፍሪቅያ ለተዐወተ ፈሪቅ ወጠኒ ኤሪትርያ ከብተ ገብአ እግሉ። እት ምዴርየት አቁርደት መሻረከት ደረሰ እግል ትዚድ መፋቀድ ትቀደመ። ቻይና ወሩስያ ዕላቀት እቅትሳድ ወዲፕሎማስየት እግል ለአተርዳ አተፈቀያ። እግል ሰልፍ ኢነት ሮኬት ክም ፌተተት ውዛረት ድፋዕ ግብለት ኮርያ ተአመረት። ማሌ ዲብ ዲሞቅራጥየት ጅምሁርየት ኮንጎ ሄሊኮፕተር ዴሽ ሕፍዝ ሰላም ዋድቀት። ምነ ርእስ አክባር እት ተፋሲል አክባር ሰልፍ ሐብሬ ምን ውዛረት ዓፍየት። ዮም እት መራክዝ ፍሑስ አቅሊም ግብለት እበ ገብአ ፍሑሳት ላቦራቶሪ ኦሮት መዋጥን ምን እንገላ ኮሮና ቫይረስ ክምሰል ጸንሐ ዲቡ ተአከደ። እብ አሳስ እለ ዓም ብዝሔ ለኮሮና ቫይረስ ለረክበዮም መዋጥኒን እስክ እለ ዮም እት 9728 ባጽሕ ህላ። 9620 ምኖም እንደ ሐየው ለትሳርሐው፣ 103 ለትወፈው ወሐምስ እስክ እለ ሐን መርዔት ለህለው ቶም። ውዛረት ዓፍየት 30 ማርስ ሰነት 2022። ምን ዮም 22 እስክ 27 ማርስ ዲብ ሸርም አልሼክ ምስር እተ ገብአት 18ይት ሻምፕዮን ብድር ዐጀላት አፍሪቅያ ለተዐወተ ፈሪቅ ወጠን ኤሪትርያ ዮም ምን ገጽ ፈጅር ከብቴ ናይረት ገብአት እግሎም። እተ ምን መከረይ ጥያረት አስመራ ለአንበተት ዐደት፣ ምን መፈወድየት ዓዳት ወርያደት ሰፊር ዘመደ ተክሌ፣ እግል ኩሎም መትባድረት ሕቅፍ ዕንቦባ ሐቅ ወሀበ፣ እብ ስም ሸዐብ ወሕኩመት ኤሪትርያ ከሊመት ሐምደ ቀደመ። ኤሪትርያ እትለ ናይ ዮም ዓመት ሻምፕዮን ብድረ ዐጀላት አፍሪቅያ፣ እብ ሐዳይስ ወነአይሽ መትባድረት ለሰጀለቱ ዐውቴ ፍንቲት ክምሰልታ ለሸርሐ ሰፊር ዘመደ፣ ዲበ መጽእ ወክድመ መትባድረት ሐዳይስ እግል ልፍረው እግል ልትከደም ክምሰልቱ አከደ። ሰፊር ዘመደ እንደ እትለ ምስል ዐባይ አንድየት አውሮጳ ለትባደረው ፕሮፌሽናል መትባድረት ቢንያም ግርማይ ወናትናኤል ተስፋጽዮንመ እንደ ተዓወተው ምስል ፈሪቅ ወጠን ዐዶም ምን አቅበለው ለመናሰበት ዝያድ ክምሰል አግመለያ ሸርሐ። ሙደርቢን ፈሪቅ ወጠኒ ብድረ ዐጀላት ኤሪትርያ እብ ጀህቶም፣ ኤሪትርይን መትባድረት ሒለቶም ለኢገይስ ካድሞታት ለበጽሐ ዲቡ ባካት እቱ መትዐዋቶም ዐውቲሆም ምነ ሐልፈ አውካድ ክምሰል ፈንተዩ እንደ ሐበረው፣ ለተሄበዮም መምርሕ እቡ እት ገይሶ ለአርኡ መሰባል ወውፋቅ ደሚር ዐውቴ ሐመደው። ዮም ዓመት ዲብ ቤልጁም ወስባንያ ለሰጀለዮ ዐውቴታት፣ እብ ደረጀት ዐለም ሳድሳይ ደረጀት ለረክበ ፕሮፌሽናል መትባድራይ ቢንያም ግርማይ እብ ጀህቱ፣ ዲብ ሰለስ ሰነት እግል ትሰጀል ለትኤተነት ዐውቴ፣ ዲብ ቀበት ሰለስ ወሬሕ ሌጣ ክምሰል ረክበያ፣ ዲብ ለተሌት ናይ ግራንድ ቱር መራሕል መዕነውየት ሀይቡ ክም ሀላ ሐበረ። እት ዙር ሩዋንዳ ሰነት 2022 ለተዐወተ ፕሮፌሽናል መትባድራይ ናትናኤል ተስፋጽዮንመ፣ ዲበ ሐልፈት ሰነት ምነ ሳደፈቱ ብቆት ወዲቅ እንደ ሐየ፣ እለ ዐውቴ እለ ምን ረክበ ሻንን ክምሰልቱ ሸርሐ። እት ሸርም አልሼክ ምስር ለገብአት 18ይት ብድረ ሻምፕዮን ዐጀላት አፍሪቅያ ለሻረከ ፈሪቅ ወጠን ኤሪትርያ እብ ውላድ ወአዋልድ ሰቡዕ ናይ ደሀብ፣ ስስ ናይ ፍደት፣ ክልኦት ህዬ ናይ ነሓስ መዳልየት እንደ ትሰርጋ ምን ለዐል መትባድረቱ ክምሰል ገብአ ልትአመር። ዝክረት 45 ሰነት ተሕሪር መዲነት ናቅፈ ዲብ ዮም 23 ማርስ ተዐየደት። እተ እብ ለትፈናተ በራምጅ ለገምላ ዒድ፣ ሙዲር ምዴርየት ናቅፈ አሰይድ ያዕቆብ እድሪስ እተ አስመዐ ከሊመት፣ ናቅፈ ዕላመት ግድለ፣ ስሙድ ወመዳፍዐት ሸዐብ ኤሪትርያ ክምሰልተ እንደ ሐበረ፣ ተእሪክ ቃሊ ዲብ አጅያል ሐዲስ ዲብ ልትዐደ ዝያድ እግል ልትግመል እብ ዋጅብ እግል ልሸረሕ ወልትወሰቅ ክምሰል ወጅብ ሸርሐ። ሸዐብመ ዔጻት ሰውረቱ እንደ ገብአ፣ መሻረከቱ እግል ዐውቴ ግድለ ስላሕ ዐባይ ክምሰል ዐለት ለሐበረ አሰይድ ያዕቆብ፣ ዲባ በርናምጅ ዐማር ወመዳፍዐት እበ ትወቀለት እግል ትደገም ፋና። ለዒድ እብ ናይ ዓዳት ወፈን በራምጃት ጅግራ ርያደት ጋምል ክምሰል ዐለ ወኪል ኤሪና ሐበረ። ናቅፋ ዲብ ዮም 22 ማርስ ሰነት 1977 ሐተ ዶል ክምሰል ተሐረረት፣ ካልእ ዶል ዲብ እዴ ሙስተዕምረት ለኢአቴት መዲነት ታሪክያይት ተ። እት ምዴርየት ዐዲ ቀይሕ ስካን እዳረት ደዋይሕ ሐይነበ፣ ዲብ ሕፍዘት ማይ ወትርበት ለረከዘት ኬዋ ሰርጉ ለህለው። እለ ቀደም ክልኤ ወሬሕ እንደ አንበተወ፣ ዲብ ሳምን ክልኤ አምዕል ሰርጉለ ለህለው ኬዋ፣ ሸቅየት አክረት ወአሽረዓት ወእስንዮት አግቡይ ለትከምክም ክምሰልተ ለሐበረ መስኡል ለእዳረት ደዋይሕ አሰይድ ጀማል መሐመድ ሽፋ፣ እስክ እለ 15 ኪሎ ሜትር አክረት ወ25 መትር ሙክዓብ አሽረዓት ልሻቀ ዲብ ህለ፣ እብ ዝላም ከረም እንደ ከርበት ዲብ ሐረከት መካይን ግምጭት ለዐለት 5 ኪሎ ሜትር ለሪማ ገበይ ክምሰል አስነው ሸርሐ። እምበል እሊ፣ ዲብ ሳሬራ ለትትበህል አካን እግል ሸትል ለገብእ 8000 ሕፍረት ዱልያም ክምሰል ህለው አፍሀማ። ሙሽተርከት ለኬዋ እብ ጀህቶም፣ ዲብ አርድ ሐርስ ለገብአ ወራታት ሕፍዘት ማይ ወትርበት አህምየቱ ዐባይ ክምሰልታ ሰበት ፈህመው፣ ለኬዋ አስክ እምባተት ከረም ክምሰል ለአተላልዋ አከደው። እት ምዴርየት አቁርደት መሻረከት ደረሰ ምስለ ድሉይ ለህለ መአሰሳት ተዕሊም ዲብ ትትርኤ ሕድት ሰበት ህሌት፣ እግል ቲዚድ ለገብእ ጅህድ ወዶር ሙጅተማዕ እግል ልዕቤ መትፋቀደት ቀደመ። እግል ጌማም ወራታት ተዕሊም ወፍገሪት ደረሰ ዲበ ገብአ ህድግ፣ መስኡል መክተብ ተዕሊም ዲበ ምዴርየት ሙደርስ ገብረሚካኤል አልአዛር እተ ቀደመያ ከሊመት፣ እስክ ብሩር ረይም ለባጽሕ መአሰሳት ተዕሊም ምንመ ሀለ፣ ዲብ መብዝሑ ሕዳን ደረሰ እብ ዓመት ናይ አንሳት ፍንቲት ክምሰል ሀለ እንደ ሐበረ፣ ለሓለት እግል ትስኔ፣ ዋልዴን ስነት ምህሮ ለባጽሐው አጀኒቶም ዲብ ዐግሎ ተዕሊም እግል ለአሻርኮ ትላከ። መስኡል ፈርዕ ውዛረት ተዕሊም አቅሊም ጋሽ በርከ ኡስታዝ መሐመድ ዐሊ እብራሂም እብ ጀህቱ፣ ዲብ መዳይን ብዝሐ ደረሰ ክም ሀለ፣ ዲብ ብሩር ረይም ላኪን ሕዳን ክም ሀለ እንደ ሐበረ፣ እሊ እግል ልስኔ እግል ልትከደም ትፋነ። ሙዲር ምዴርየት አቁርደት አሰይድ ኢሳቅ ጥዑም ህዬ፣ ሙጅተማዕ እብ ዓመት መስኡሊን እዳራት ደዋይሕ ህዬ ፍንቲት፣ ስነት ተዕሊም ለበጽሐው አጀኒት ዲብ መዳርስ እግል ሊጊሶ መስኡልየት እግል ልርፍዖ ወዶር ሙጅተማዕ ወጀሃት ሕኩመት እግል ሊዚድ አትፋቀደ። አንፋር ፈርዕ መሕበር ወጠን አዋልድ አንሳት ኤሪትርያ ምዴርየት ባረንቶ፣ ዲብ ተእሂል እግል ለጸንሐው ዱባጥ ተሐትያም ቅዋት ድፋዕ ኤሪትርያ ሓረበያ። እተ ዲብ ዮም 25 ማርስ ለገብአት ዐደት መስኡለት ለፈርዕ አሰይደ ከሪነ ሲለ፣ ለበርናምጅ መባደረት እማት ለትነዘመት ክምሰልተ እንደ ሐበረት፣ ዲብ ለትፈናተ ወራታት ወጠን ከድሞ እግል ለህለው አንፋር ዴሽ መትሰባሎም ወመሻረከቶም እግል ለሐምዳሆም ለአማማ ክምሰልቱ ሐበረት። ሓክም አቅሊም ጋሽ ባርከ ሰፊር መሕሙድ ዐሊ ሕሩይ ህዬ፣ ለሕራብ አተላላይ ናይላ ዲብ ለትፈናተ ድዋራት ለነብር ሸዐብ እግል አንፋር ቅዋት ድፋዕ ለወደዩ አትናየት ክምሰልቱ እንደ ሐበረ፣ ተርጀመት ዐባይ ክምሰል ቡ ሸርሐ። ቃእድ ጀብሀት ምውዳቅ ጸሓይ ብርጋዴር ጀነራል ስምኦን ዑቅቤ እብ ጀህቱ፣ እማት ወሸዐብ ዲብ ባካቶም ለህለው አንፋር ዴሽ ለወዱ ሕራብ ምን አትፋግዖት ወኬን መዓነት ክምሰልቱ እንደ አብርሀ፣ እብ ቅያደት ምውዳቅ ጸሓይ ሐምዴሁ ቀደመ። እተ በራምጃት ዓዳት ለተላ በርናምጅ መስኡል ጀብሀት ሸዕብየት እግል ዲሞቅራጥየት ወዐዳለት ሰፊር መሕሙድ ዐሊ ጀብረ ወቅያደት ዴሽ ቅያደት ምውዳቅ ጸሓይ ሓድራም ዐለው። አንፋር መሕበር ወጠን አዋልድ አንሳት ኤሪትርያ ፈርዕ አቅሊም ዐንሰበ ዲብ ምዴርየት ዔላ በርዕድ ዲበ ህሌት ሕዝዓት ዒረ ታሕታይ ለሸትለያሁ ዕጨይ ዲብ ሕፍዘት ትርበት ወብዝሒ መክሉቅ ፍገሪት ትትረከብ ምኑ ህሌት። ዲብ 40 ሄክቴር ለተአሰሰት ሕዝዓት ዒረ ታሕታይ ዲብ ሰነት 2017 ወራታት ሕፍዘት ማይ ወትርበት ክምሰል ገብአ እግለ፣ 28000 ዕጨት ቀላሚጦስ፣ 12000 እንጃባ፣ እብ ሸክል ኬዋ ክምሰል ሸተለ፣ ዝያድ 90 ምእታይት ምኑ ክምሰል በቅለ ለሐበረ መክተብ ሐርስ ለምዴርየት፣ ዲብ ሐንቴሁ ዕጨይ አስል ወሰዐር ባቅል ክም ሀለ ተአመረ። ለሓለት ለዕጨይ እግል ልድለያ ዝያረት ለወደያ መስኡለት መሕበር ወጠን አዋልድ አንሳት ኤሪትርያ አቅሊም ዐንሰበ አሰይደ አምነ ሐሰን ለብእተን አንፋር መሕበር፣ ብጽሐት ለህሌት ደረጀት ፍገሪት ጅህድ ወመትሰባል ክምሰልተ እንደ ሐበረያ፣ ዲበ ትትሐዘ ደረጀት እስክ በጽሕ ክምሰል ለአተላልያሁ አከደያ። መስኡለት መሕበር ወጠን አዋልድ አንሳት ኤሪትርያ ምዴርየት ዐላ በረድ አሰይደ አክበረት ሰለሙን እብ ጀህተ፣ ለሕዝዓት ለታብዖ ሐምስ ነፈር እብ ደረጀት ድጌ ክምሰል ተሐረው እግል አተላላይ ወደማኑ ዕቅቢት ወመታብዓት ክምሰል ገብእ እግሉ እንደ ሐበረት ዶር ወመሻረከት አንሳት ለባካት ሐመደት። ሓይሳም መተቅብለትና አክባር ቀበት ዐድ ዲብል እንደ አትመምና፣ አዘ ለእቱ ንትዐዴ አክባር ካርጅ ቱ። ምን አክባር ካርጅ ሩስያ ወቻይና። ቻይና ወሩስያ ናይ እቅትሳድ ወዲፕሎማስየት ዕላቀተን እግል ለአተርዳ እግል ልክደማ አተፈቀያ። እለ እትፋቅየት እለ፣ ውዘራእ ካርጅየት ክልኤ ለደውለት መጥመጦርላ ዲብ ቀድየት አፍጋኒስታን ለረከዘ እብ ቻይና ገብእ ለሀለ እጅትማዕ ዲበ ወድሁ ድግቱ ለትባጽሐት። ቻይና ወሩስያ ዕላቀተን ዲብ ኩሉ ጋራት አተላላይ እግል ለህለ እግላ ክምሰል ከድማ ዲበ ህድግ አትአመረየ። ክልኤ ለደውለት ዕላቀተን እግል ለአተርደ ህድግ ዲፕሎማሲ ወድያ ክምሰል ጸንሐ ተቃሪር ለአፍህም። እሊ ክእነ ዲብ እንቱ፣ ሳልሳይት ደርበት ህድግ ውዘራእ ካርጅየት ግዋሬ ወሰብ ሽርከት አፍጋኒስታን ላተን ድወል፣ ምን ዮም 30 ማርስ እንደ አንበታ ዲብ ቻይና ገብአ ህለ። ሀደፍለ እስክ ፈጅር ለለአተላሌ ህድግ፣ ለዲብ አፍጋኒስታን ስዱፍ ለህላ ናይ እቅትሳድ ወእጅትማዕየት መሻክል አቅለሎት ክምሰልቱ ውዛረት ካርጅየት ቻይና ሐበረት። እሊ ህድግ እሊ፣ ውዘራእ ካርጅየት ሩስያ፣ ፓኪስታን፣ ኢራን፣ ታጃኪስታን፣ ኡዝበኪስታን ወቱርክሚኒስታን ሻርኮ ክም ህለው ተሐበረ ከህለ። እግል ሰልፍ ኢነት ሮኬት እብ ዐውቴ ክም ፌተተት ውዛረት ድፋዕ ግብለት ኩርያ ዮም 30 ማርስ አትአመረት። ለሮኬት ምን ቅብለት ኩርያ እግል ልምጸእ ለቀድር ፈራት እግል ትክራዕ ዶር ለበን ሳተላይት እግል ትሞጤዕ ዶራ ዐቢ ክምሰል ገብእ ለውዛረት ሸርሐት። ቅብለት ኩርያ ለሰነት እለ ለወዴታ ቃረት ለትትዐዴ ለከምክም ጀርቤ ሚሳይል ዲብ ግዋሪሃ ወሰብ ሽርከተ ላተን ድወል ምውዳቅ ጸሓይ ሻቀላት ካልቀት ክምሰል ህሌት ተቃሪር ለአፍህም። ለጀርቤታት ለሰቀያ ግብለት ኩርያ ወጃፓን እግል ትምጸእ ለትቀድር ፈርሀት እግል ልጋብሃ መቅደረት ዐስከርየተን እግል ለተርዳ ክምሰልተን ዲብ ሸርሐ ጸንሐየ። እብለ ህዬ መሻክል ሽብህ ጀዚረት ኩርያ ለአኬት ገበይ እግል ኢትጽበጥ መሐልሊን ዐስከርየት ፈርሀቶም ሸርሖ ዐለው። ማሌ 20 ማርስ ዲብ ዲሞቅራጥያይት ጅምሁርየት ኮንጎ፣ ሄሊኮፕተር ዴሽ ሕፍዝ ሰላም መነዘመት ምጅልስ ቅራን ምን እርድ እባ ትለከፈ አስልሐት እንደ ዘበጠት ክምሰል ወድቀት ትሸርሐ። እብ ሰበብ ለህጁም ሰማን ምን አንፋር ዴሽ ሕፍዝ ሰላም ናይለ እትሓድ ክምሰል ሞተው ዴሽ ኮንጎ አትአመረ። ለሄሊኮፕተር ዲብ እንክር ቅብለት እቅሊም ኢቩ ዲብ ታየኖት ዲብ እንተ፣ እስክ ለእበ ኢተአመረው ጀህት ክምሰል ዘበጠት ልትሀደግ ሀለ። ምናተ፣ ፍንጌ ዴሽ ኮንጎ ወስልሐም ሐርብ ገብእ ዲበ ዐለት ወክድ ሰበት ወድቀት፣ ለስልሐም ዛብጣመ እግል ልግብኦ ክምሰል ቀድሮ ልትዋገም። እግል አድመኖት አምን እበ ለልብል አስባብ ዲብ ዲሞቅራጥያይት ጅምሁርየት ኮንጎ አላፍ ዐሳክር ሙነዘመት ምጅልስ ቅራን ፍሩራም ክምሰል ሀለው ልትሸረሕ። ሓይሳም መተቅብለትና ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ዮም እበ ገብአ ፍሑሳት ዎሮት መዋጥን ኮሮና ቫይረስ ክምሰል ረክበዩ ተአከደ። እት ብድራዕ ዐጀላት አፍሪቅያ ለተዐወተ ፈሪቅ ወጠኒ ኤሪትርያ ከብቴ ገብአ እግሉ። እት ምዴርየት አቁርደት መሻረከት ደረሰ እግል ትዚድ መትፋቀድ ትቀደመ። ቻይና ወሩስያ ዕላቀት እቅትሳድ ወዲፕሎማስየት እግል አተርዳ አተፈቀየ። እግል ሰልፍ ዶል ሮኬት ክም ፌተተት ውዛረት ድፋዕ ግብለት ኮርያ ተአመረት። ማሌ ዲብ ዲሞቅራጥየት ጅምሁርየት ኮንጎ ሄሊኮፕተር ዴሽ ሕፍዝ ሰላም ወድቀት። ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እድልያሙ ለዐልና አክባር ቀበት ዐድ ወካርጅ ዲብ እሊ ታም ሀላ፣ ወደሐን መየው።